ܒܢܝ̈ ܐܘܡܬܝ ܡܘܚܒ̈ܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܢܐ ܚܘܪܙܐ ܒܐܬܝܐ ܝܠܗ ܡܢ ܣܝܕܢܝ ܐܘܣܬܪܠܝܐ. ܘܐܗܐ ܚܘܪܙܐ، ܐܢܐ ܒܝܕܥܝܐ ܝܘܢ ܓܘ ܚܘܪܙܐ ܕܥܒܪ ܐܢܐ ܗܘܡܙܡ ܠܝ ܒܘܬ ܕܗܘ ܦܪܨܘܦܐ ܕܨܘܒܪܗ ܩܐ ܐܬܘܪ̈ܝܐ، ܦܪܝܫܐܝܬ ܐܬܘܪ̈ܝܐ ܕܗܟܪܝ. ܗܕܟܐ ܐܢܫ̈ܐ ܕܠܐ تربية ܪܒܐ ܐܝܬܠܢ ܓܘ ܐܘܡܬܐ، ܐܦܢ ܝܢܐ ܡܢ ܥܡܐ ܐܬܘܪܝܐ ܝܢܐ ܦܠܝܛܐ ܝܢܐ، ܣܪܝܒܐ ܝܢܐ ܓܢܗ ܘܒܝܕܥܝܐ ܝܢܐ ܓܢܗ ܟܠܕܝ̈ܐ ܘܐܚܪ̈ܢܐ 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 ܐܝܬܢ ܓܘܝܗܝ ܗܕܟܐ، ܪܒܐ ܒܨܘܪܐ ܝܢܐ، ܐܝܢܐ ܐܚܪܢܐ ܐܝܬܢ ܓܘܝܗܝ. ܘܓܘ ܐܬܘܪ̈ܝܐ ܙܐ ܒܢܝ̈ ܐܘܡܬܝ ܡܢܢ ܩܬܘܟܘܢ. ܐܝܬܠܢ ܗܕܟܐ ܐܢܫ̈ܐ ܕܦܪܡܝܬܐ ܚܕܟܐ ܐܠܕܚ ܝܠܗ، ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܐܡܪܐ. ܒܢܝ̈ ܐܘܡܬܝ، ܚܕ ܡܝܩܪܬܐ ܗܡܫܐ ܫܕܘܪܐ ܝܠܗ ܚܕ message، ܒܐܡܪܐ ܝܠܗ، ܗܡܫܐ ܒܚܙܝܐ ܝܘܚ ܩܬܘܟ ܠܗܡܙܡܝܬܘܟ ܐܬܢ ܒblack suit، ܝܥܢܝ ܐܢܐ ܠܒܫܬܐ ܕܝܝ، ܝܥܢܝ ܡܢ ܟܠ ܐܢܐ ܚܒܪ̈ܢܝ ܚܝܫܐ ܝܢܐ ܠsuit ܕܝܝ، ܡܝܩܪܬܐ، ܘwhite shirt، ܝܥܢܝ ܣܘܕܪܐ ܚܘܪܬܐ، ܐܝܢܐ ܢܟܬܝܐ ܡܫܚܠܦ ܠܗ. ܡܝܩܪܬܐ، ܐܢܐ suit ܕܝܝ ܩܘܪܒܐ ܕܚܕ ܐܕܝܐ 19 ܝܢܐ، ܟܠܗ ܝܠܗ double black، ܟܠܗ black ܝܢܐ suits ܕܝܝ. ܣܡܐ ܕܘ ܐܢܐ black ܠܒܫܢ. ܘܣܘܕܪܬܝ ܡܛܝܐ ܝܢܐ ܥܒܝܪܐ ܝܢܐ ܠܥܠ ܡܢ 70 ܣܘܕܪܬܐ ܚܘܪ̈ܐ. ܟܠ ܐܢܝ ܕܠܐ ܣܢܩܢ ܠܗ ܚܕ ܓܘܢ ܠܗܘܢ، ܟܪܦܢ ܠܗܘܢ. ܘܐܢ ܡܚܘܒܐ ܝܬܘܢ ܘܐܝܟܐ ܝܬܘܢ، ܐܬܝܬܘܢ ܚܙܝܬܘܢ، ܚܙܝܬܘܢ. ܘܡܝܩܪܐ ܐܟܕ ܠܗ ܚܕ ܣܗܕܐ ܝܠܗ. ܐܘܦ ܙܐ ܢܟܬܝ̈ܐ ܡܛܝܐ ܝܢܐ ܙܘܕܐ ܡܢ 540. ܐܢܐ ܙܐ ܒܥܝܬܘܢ ܚܠܐ ܒܥܝܬܘܢ ܚܝܡܐ ܡܬܢ ܟܠܗ ܚܠܡܝܙ. ܐܝܢܐ ܪܒܐ ܡܢ ܚܦܢܬܐ ܝܠܗ ܐܢܐ ܗܢܕܝ ܐܡܪܢ ܠܟܝ. ܐܝܢܐ ܐܢܐ ܗܡܫܐ black suit، ܐܝܢܐ ܚܠܐ ܝܠܗ ܚܕ suit. ܘܗܕܟܐ ܝܠܗ، أشرار ܝܠܗ. ܐܝܬ، ܐܢܐ ܠܐ ܕܟܪܢ ܡܢ ܓܝܠܘܬܝ ܗܕܟܐ ܓܘ ܐܝܓܗ ܕsuit ܠܒܫܢ ܗܘܐ black. ܐܝܬ، ܠܐ ܝܠܗ ܚܕ suit. ܟܠܗ ܝܢܐ double black, same design. ܘܐܢܐ ܣܘܕܪܬܐ ܚܘܪ̈ܐ ܕܝܝ ܣܡܐ ܙܘܕܐ ܡܚܝܛܢ ܠܗܘܢ. Tailor. ܘܩܕܝܬܘܬ. ܠܐ ܝܠܗ ܐܢܢܩܝܬܐ ܐܢܐ ܓܘܒܢ ܕܐܗܐ ܡܢܕܝ، ܐܝܢܐ ܐܗܐ message ܙܘܕܐ ܠܥܣܪܝ ܓܗ̈ܐ ܝܠܗ ܒܐܬܝܐ ܝܠܗ. ܝܥܢܝ ܐܢܬ ܡܚܘܒܐ ܕܐܢܐ ܠܒܫܢ blue ܝܐ ܠܒܫܢ ܚܘܪܬܐ suit، ܐܢܐ ܠܐ ܠܒܫܢ، ܝܥܢܝ ܐܢ ܓܘܢ̈ܐ ܐܚܪ̈ܢܐ. ܐܝܬ، ܡܫܡܥ ܠܚܒܪ̈ܢܝ. ܒܘܫ ܐܢܢܩܝܐ ܝܠܗ ܡܢ، ܐܢ ܐܢܐ ܗܡܫܐ ܟܘܡܐ ܒܠܒܫܢ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܐܕܝܐ ܗܡܙܡܚ ܒܘܬ ܐܗܐ ܩܪܒܐ ܕܐܘܟܪܢܝܐ، Ukraine، ܪܘܣܝܐ، ܕܐܟܝ ܡܒܝܘܢܐ ܝܠܗ ܦܠܓܐ ܕܐܘܟܪܢܝܐ ܗܠ ܒܫܩܠܐ ܠܗ ܘܚܪܬܐ ܒܬ ܗܘܝܐ، ܡܐ ܒܝܕܥܝܐ ܝܠܗ ܒܠܟܐ ܐܝܐ Ukraine ܝܠܗ، Ukraine ܘܕܝ ܝܠܗ ܥܪܒܝܐ ܐܡܪܝ ܐܘܟܪܢܝܐ. ܘܦܪܣܝܐ ܫܘܠܐ ܓܘ ܝܘܪܘܦܢܝܐ ܟܬܢܝ Ukraine. ܒܠܟܐ ܥܒܕܝ ܠܗ West East ܐܝܟ ܕܝܗܘܐ Germany. ܦܠܝ ܠܗ ܒܝܠ ܢܐܬܘ ܘܒܝܠ ܓܢܗ ܐܘܪܣܢܝܐ. ܝܥܢܝ ܟܠܗ ܡܢܦܠܝ ܠܗ ܚܘܟܡܐ ܓܘ ܟܝܝܦ، ܡܬܝ ܚܕ ܚܘܟܡܐ ܐܚܪܢܐ، ܘܝܘܟܪܝܢ ܒܬ ܗܘܝܐ ܡܢ ܪܘܣܝܐ. ܣܒܒ ܒܢܝ̈ ܐܘܡܬܝ ܢܐܬܘ ܠܐ ܡܩܪܒ ܠܗ ܟܟ̈ܐ ܝܩܘܪ̈ܐ، ܙܝܢ̈ܐ ܝܩܘܪ̈ܐ ܩܐ ܐܘܟܪܢܝܐ. ܐܫܘܠܐ ܠܐ ܥܒܕ ܠܗ. ܘܩܕ ܗܘܝܐ ܠܗ ܡܣܬܪܢܘܬܐ ܚܝܠܢܬܐ، ܝܗܘܐ ܗܘܐ light ܝܢܐ ܐܢܐ weapons ܝܢܐ ܝܗܘܐ. ܘܡܓܕ ܓܢܗ ܙܐ ܠܐ ܒܥܝ ܥܒܪܝ، no fly zone ܠܐ ܒܥܝ ܥܒܕܝ، ܩܕ ܠܐ ܗܘܝ nuclear war ܒܝܠܗ ܒܝܠ ܪܘܣܝܐ. ܐܝܬ ܠܐ ܚܕ ܒܒܝܘܢܐ ܝܠܗ، ܐܘܪܣܢܝܐ ܐܝܕܗ ܦܬܝܚܬܐ ܝܠܗ، ܗܠ ܒܥܝ ܡܚܝ ܒܙܘܕܐ. ܐܘܦ ܙܐ، ܟܡܐ ܝܘܡܢ̈ܐ ܩܕܡ ܐܕܝܐ ܚܕ ܫܠܘܚܘܬܐ ܗܘܐ ܠܗ ܒܝܠ ܐܢܐ ܐܪ̈ܡܢܝܐ ܕܢܓܘܪܢܝ ܩܪܒܓ ܘܒܝܠ ܐܙܪܒܝܓܢ، ܓܢܝܐ ܕܐܙܪܒܝܓܢ ܝܗܘܐ، ܦܘܬܝܢ ܝܗܒܠ ܠܗ ܙܘܗܪ̈ܐ ܩܐ ܐܙܪܒܝܓܢ، ܐܡܝܪܗ ܓܪܘܫܘܢ ܡܢ ܕܗܝ ܕܘܟܬܐ ܕܥܒܪܘܟܘܢ. ܝܥܢܝ ܓܢܝܐ ܕܐܙܪܒܝܓܢ ܝܗܘܐ. ܕܗܘ ܥܠܝܝܦ، ܕܒܪܢܐ. ܐܝܬ ܒܚܙܝܐ ܝܬܘܢ ܒܢܝ̈ ܐܘܡܬܝ ܩܐ ܢܛܘܪܘܬܐ ܕܓܢܗ ܐܬܪ̈ܘܬܐ ܕܐܝܬ ܗܘܐ ܠܗܘܢ ܐܛܘܡܐ ܐܝܟ ܪܘܣܝܐ، ܐܝܬ ܠܗ 6700 nuclear heads. ܒܚܙܝܐ ܝܠܗ ܐܢܢܩܝܬܐ ܕܒܘܫ ܙܘܕܐ ܩܫܬܐ ܠܚܕܪ̈ܘܢܗ ܡܦܬܝܐ ܠܗ ܚܕ ܢܛܘܪܘܬܐ. ܘܐܬ ܐܬܘܪܝܐ ܪܙܝ ܕܩܘܪܕܝܐ ܗܟܡ ܥܠܘܟ، ܡܟܦܬ ܪܫܐ، ܢܫܩܬ ܐܝܕܗ، ܘܝܗܒܝ ܠܘܟ position، ܚܪܬܐ ܣܪܬ ܩܐ ܐܬܘܪ̈ܝܐ. ܘܚܕܝܐ ܒܬ ܨܘܪܬ ܩܐ ܐܬܘܪ̈ܝܐ. ܣܒܒ مسعود البرزاني ܗܕܟܐ ܒܥܐ، مسرور ܒܪܘܢܗ ܗܕܟܐ ܒܥܐ. ܐܝܓܗ ܐܢܐ ܡܢܝ ܝܢܐ؟ ܘܫܘܬܐܣ̈ܐ ܐܬܘܪ̈ܝܐ ܬܒܝܠܝ̈ܐ ܕܥܡܐ ܐܬܘܪܝܐ ܠܐ ܫܬܩ ܠܕܐܗܐ ܡܢܕܝ. ܗܕܟܐ ܐܢܫ̈ܐ ܕܥܒܕܐ ܝܢܐ ܫܘܠܢ̈ܐ ܠܐ ܝܢܐ ܫܦܝܪ̈ܐ، ܐܝܟ ܕܗܘܐ ܠܝ ܗܡܙܡܢ ܒܚܘܪܙܐ ܕܥܒܪ. ܐܢܝ ܠܐ ܡܨܝ ܥܒܕܝ ܠܢ challenge، ܠܐ ܙܕܝܡܘܢ. ܐܢܐ ܝܢܐ ܒܩܝܪܬ ܛܫܝ̈ܐ، ܐܢܐ ܩܠܐ ܦܠܘܛܐ ܝܢܐ. ܩܠܐ ܕܘܓܠܐ. ܐܝܢܐ ܐܢܐ ܗܡܫܐ ܐܡܝܢܐܝܬ ܚܒܪܝ ܐܗܐ ܝܠܗ، ܫܡܫܐ ܕܥܡܐ ܐܬܘܪܝܐ ܙܐ ܒܙܪܩܐ، ܐܬܘܪ̈ܝܐ ܒܬ ܚܟܡܝ، ܘܙܕܘܥܬܐ ܡܢ ܕܐܗܐ ܝܠܗ. ܥܡܐ ܐܬܘܪܝܐ ܚܟܡ. ܘܐܚܢܢ ܒܙܘܕܐ ܓܪܘܒܐ ܚܕܐ ܩܨܬܐ ܕܝܢ ܓܘ ܦܪܠܡܢ ܕܥܝܪܩ ܦܝܫܐ ܕܪܫܬܐ ܒܫܠܡܐ ܘܡܛܚ ܠܚܩܘܝܬܢ. ܐܝܢܐ ܥܡܐ ܐܬܘܪܝܐ ܠܐ ܝܠܗ ܡܥܢܝܘܗ ܠܐ ܡܨܐ ܦܠܫ. ܐܬܘܪ̈ܝܐ ܦܠܫܝ. ܘܐܝܬܠܢ ܐܚܢܢ ܐܬܪ̈ܘܬܐ ܪ̈ܚܡܐ ܚܘܪ̈ܐ، ܚܘܪ̈ܘܬܐ، ܩܕ support ܥܒܕܝ ܠܢ. ܐܝܢܐ ܐܚܪܢܐ، ܐܝܐ ܦܨܘܠܬܐ ܕܦܝܫܬܐ ܝܠܗ ܫܩܠܬܐ ܦܨܘܠܬܐ ܩܕ ܒܘܬ ܫܠܡܐ، ܐܢܝ ܓܢܝܗܝ ܥܝܪܩܝ̈ܐ، ܦܘܠܝܛܝܩܝ̈ܐ ܕܥܝܪܩ ܝܗܒܠܗܘܢ ܫܩܠܗܘܢ ܡܢܢ. ܩܕ ܐܗܐ ܡܢܕܝ ܒܕܪܫܝ ܠܗ. ܩܕ ܐܘܦ ܚܩܘܬܐ ܕܝܢ ܝܬܒܐ ܒܫܠܡܐ. ܠܐ ܝܠܗ ܐܚܟܝ ܟܠ ܡܢܕܝ ܩܘܪܕܝܐ. ܐܗܐ ܟܠ ܥܕܢܐ ܗܡܙܡܬܢ ܗܘܝܬܐ ܝܠܗ، ܘܐܝܪܢ ܥܕܢܬܐ ܐܚܪܝܐ ܒܢܘܢܬܝ ܬܚܡܢܬܗ ܢܝܚܐ ܢܝܚܐ ܫܚܠܘܦܐ ܝܠܗ ܩܘܪܕܝܐ. ܐܦܢ ܝܠܗ ܚܕ ܡܢ guarantor ܩܘܪܕܝܐ، ܐܝܢܐ ܒܚܙܝܐ ܝܠܗ ܐܘܦ ܙܐ ܠܐ ܝܠܗ ܐܚܟܝ ܩܘܪܕܝܐ، ܝܠܗ ܐܝܬܢ ܐܬܘܪ̈ܝܐ ܙܐ. ܐܢܐ ܐܬܘܪ̈ܝܐ ܚܠܡ ܡܨܝ ܗܠ ܟܠܗ ܦܪܩܬܐ ܕܚܝ̈ܐ ܓܪܓ ܚܝܝ ܚܘܕܒܪܢܘܬܐ ܩܘܪܕܝܬܐ ܝܐ ܥܪܒܝܬܐ. ܠܐ ܐܘܦܢ ܚܕ ܕܘܟܐ ܓܪܓ ܗܘܝ ܠܗ. ܠܐ ܢܝܢܘܐ ܐܬܘܪܝܬܐ ܝܠܗ. ܢܘܗܕܪܐ ܐܬܘܪܝܬܐ ܝܠܗ. ܗܟܪܝ ܐܬܘܪܝܬܐ ܝܠܗ. ܒܣ ܐܬܘܪܝܐ ܥܝܢܗ ܝܠܗ ܠܓܠܘܬܐ. ܐܬܘܪܝܐ ܕܡܕܢܚܐ ܥܝܢܗ ܝܠܗ ܠܓܠܘܬܐ. ܣܒܒ ܚܝܠܐ ܕܐܬܘܪܝܐ ܕܝܗ ܓܘ ܓܠܘܬܐ ܝܠܗ. ܒܐܢܐ ܗܘܝܢ ܗܘܡܙܡܐ ܟܡܐ ܚܘܪܙܐ ܩܕܡܝܐ ܒܢܘܢܬܝ ܒܘܬ ܕܐܟܝ ܚܕ ܡܢ advisors ܓܘ department، State Department ܐܡܪܝܟܐ، ܡܢ ܕܒܠܝܢܟܢ ܝܗܘܐ ܐܗܐ advisor، ܗܡܙܘܡܐ ܝܗܘܐ ܐܡܪܐ ܐܢܐ ܩܘܪܕܝܐ ܐܚܢܢ ܡܘܬܒܚ ܬܡܐ ܡܘ ܝܠܗ ܓܘ ܚܕ ܐܩܠܝܡܐ ܫܩܝܠܢܐ ܓܘ ܥܝܪܩ، federal region، ܕܘܢܐ ܗܡܙܘܡܐ ܠܓܒܐ ܕܦܘܬܝܢ، ܝܥܢܝ ܒܣܢܕܐ ܝܗܘܐ ܩܐ ܦܘܬܝܢ ܩܘܪܕܝܐ ܒܪܙܢܝܐ. ܐܗܐ مسرور البرزاني ܘܐܚܪ̈ܢܐ. ܝܥܢܝ ܒܢܘܢܬܝ ܐܗܐ ܙܐ ܝܠܗ ܚܕ ܡܥܢܝܐ ܪܒܐ ܠܐ ܝܠܗ ܨܦܝܝ ܩܐ ܩܘܪܕܝܐ. ܩܕ ܐܡܪܝܟܐ ܗܫܝܪ ܝܠܗ. ܐܝܬܐ ܐܡܪܝܟܐ ܘܫ ܝܕܥܝ ܩܕ ܩܘܪܕܝܐ ܠܐ ܡܨܝ trust ܥܒܕܬ ܠܗ. ܪܒܐ ܡܠܬ̈ܐ ܝܕܥܝ ܒܕܐܗܐ ܡܢܕܝ ܕܩܘܪܕܝܐ ܠܐ ܡܨܝ trust ܥܒܕܝ ܠܗ. ܦܪ̈ܣܝܐ ܠܐ ܥܒܕܝ trust ܒܩܘܪܕܝܐ ܪܒܐ. ܓܢܝܗܝ ܙܐ. ܬܘܪܟܝܐ ܘܥܪܒܝܐ ܙܐ ܗܕܟܐ. ܐܝܬܐ، ܐܝܬ ܗܘܐ ܚܕ ܥܕܢܐ ܕܐܟܝ ܕܐܢܐ ܗܘܝܢ ܗܘܡܙܡܐ ܒܣܘ، ܗܘܐ ܡܕܒܪܢܐ ܕPKK، ܕܝܠܗ ܐܕܝܐ ܓܘ ܐܢܝ ܗܒܣܐ ܕܡܪܡܪܐ، ܐܘܓܠܢ، ܘܝܠܗ ܐܡܝܪܐ ܐܢܐ ܐܬܘܪ̈ܝܐ ܠܐ ܝܢܐ ܒܛܠܒܐ، ܐܚܢܢ ܒܛܠܒܚ. ܣܒܒ ܠܐ ܝܠܗ ܓܢܗܐ، ܝܥܢܝ ܩܘܪܕܝܐ ܠܐ ܡܝܩܪܐ ܐܘܓܠܢ، ܐܬܘܪ̈ܝܐ ܕܝܗ ܒܛܠܒܚ. ܐܝܢܐ ܪܦܝܬܘܢ ܐܝܕܐ ܡܢ ܕܗܘܟ، ܒܩܪܝܬܘܢ ܕܗܘܟ، ܩܐ ܒܪܙܢܝܐ ܚܙܡܢܘܟ ܬܢܐ ܐܝ ܠܐ ܝܠܗ ܕܝܘܟܘܢ، ܦܠܫܐ ܩܕܡܝܐ ܐܬܘܪ̈ܝܐ ܛܠܝܒܘܢ ܝܢܐ. ܘܠܐ ܝܠܗ ܓܢܗܐ، ܠܐ ܦܝܫܠܗ ܝܗܒܠܬܐ. ܢܘܗܕܪܐ ܝܠܗ ܘܚܕ ܣܗܡܐ ܕܢܝܢܘܐ. ܗܘܠ ܒܚܒܫܐ ܐܝ ܥܢܟܒܐ ܕܐܣܝܪܬܐ ܝܠܗ ܐܕܝܘܡ ܝܘܡܐ ܣܡܙܘܬܐ ܕܐܪ̈ܥܬܐ ܬܡܐ ܩܘܪ̈ܕܝܐ ܙܐ ܫܩܝܠܐ ܝܢܐ ܫܘܠܐ ܡܢܝܗܝ، ܘairport ܩܘܪܒܐ ܠܬܡܐ ܡܘܬܒܐ ܝܢܐ ܫܘܠܐ ܐܢܝ. ܐܢܝ ܙܐ ܓܪܓ ܕܥܪܝ ܝܣܪܝ ܠܕܫܬܐ ܕܢܝܢܘܐ ܘܐܣܩܐ ܥܠ ܟܠܗ ܕܗܘܟ. ܣܒܒ ܕܗܘܟ، ܒܢܝ̈ ܐܘܡܬܝ، ܢܘܗܕܪܐ ܝܗܘܐ part ܕܢܝܢܘܐ. ܫܢ̈ܐ ܐܚܪ̈ܝܐ ܦܝܫܬܐ ܦܪܝܫܬܐ ܥܕܢܐ ܕܨܕܡ. ܗܝ ܦܪܝܫܐ ܠܗܘܢ ܡܢ ܢܝܢܘܐ. ܝܠܗ part ܕܢܝܢܘܐ. ܐܣܝܪܬܐ ܚܕ محافظة ܐܣܝܪܬܐ ܒܢܝܢܘܐ. ܢܝܢܘܐ province. ܐܝܓܗ ܐܚܢܢ ܐܝܟ ܐܬܘܪ̈ܝܐ، ܝܥܢܝ، ܓܘ ܓܠܘܬܐ ܒܢܝ̈ ܐܘܡܬܝ، ܓܘ ܓܠܘܬܐ، ܚܝܠܐ ܝܠܗ ܒܐܝܕܢ. ܐܬܘܪ̈ܝܐ ܕܓܠܘܬܐ ܙܐ ܦܝܫܐ ܝܢܐ ܚܕܟܡܐ ܡܘܚܠܛܐ ܘܚܕܟܡܐ ܐܢܫ̈ܐ ܒܢܝ̈ ܐܘܡܬܝ ܕܝܢܐ ܫܢ̈ܐ ܫܢ̈ܐ ܦܠܚܐ ܓܘ ܥܡܐ. ܟܠ ܡܕܝܢܬܐ ܐܬܘܪܝܬܐ ܒܚܝܐ ܝܢܐ. ܘܠܐ ܝܢܐ ܦܠܝܚܐ ܒܚܕ ܦܨܠܐ ܩܕ ܗܘܚ ܦܠܝܚܐ ܩܐ ܢܝܫܐ. ܩܐ ܡܩܡܬܐ ܕܐܩܠܝܡܐ ܐܬܘܪܝܐ ܓܘ ܚܕ فدرالية عراقية ܕܗܘܝܐ، ܝܐ ܩܡ ܥܕܢܐ. ܝܢܐ ܦܠܝܚܐ ܩܐ ܓܢܝܗܝ، ܕܡܩܝܡܝ ܚܕ ܓܘܝܕܐ ܫܘܠܐ ܚܪܬܐ، ܒܕܗܘ ܓܘܝܕܐ ܐܟܠܝ ܠܚܡܐ. ܐܗܘ ܝܠܗ ܢܝܫܐ. ܚܘܪܙܐ ܠܐ ܝܘܢ ܡܪܝܘܚܐ ܒܢܝ̈ ܐܘܡܬܝ ܒܬ ܐܢܘܢ ܟܪܝܐ ܟܪܝܐ، ܪܒܐ ܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ، ܐܝܢܐ ܐܝܟ ܕܐܡܪܝ ܫܡܫܐ ܕܥܡܐ ܐܫܘܪܝܐ ܙܐ ܒܙܪܩܐ، ܠܐ ܗܘܝܬܘܢ ܡܠܝܙܢ̈ܐ، ܐܚܢܢ ܙܐ ܓܪܐ ܕܝܢ ܒܬ ܐܬܐ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ ܘܗܠ ܚܘܪܙܐ ܒܬ ܐܬܐ ܠܗ ܫܒܘܩ ܡܫܠܡܐ، ܦܘܫܘܢ ܒܫܝܢܐ.